เนเน่นูดีเนเน่ตึ้มไม่ตัดเลยครับเนาะวายแชร์ไปมาตะชั่วไปพี่เนี่ยคาจนจิตุบาเชฟเว้ยเปลี่ยนซะพี่เปียเนาะมาละโอเคมีพี่เปียเนาะลาเด้แกกูสวยเนาะยัดตัวเปลี่ยนเปียอภัยผู้เป็นลาเด้เนาะตะแมสัตติยาชีเนาะมะกะกะยาไว้ด้วยผู้ว่าตะแมสัตยาไว้เปียเนาะ1ลับบาวันละบาโอเคครับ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 
လက်တူပါကိုကြိတ်ကြဗျာနော်ဒီဘက်ကဝနရဲ့ကြားမောင်ရဲ့ဒုဗင်ငေါ့ဒေလီရဲ့ဗျာနော်၃ရပြီရပြီဘောဒီလွတ်ဘောဒီလွတ်ငါပဲရှိစားဘက်ကယူပါဝါနဲ့ပါဗျာဘောဒီလွတ်လိုက်လွတ်လိုက်ရတာပါကိုသူလည်းပြေးတာလိုက်မြောက်ပြန်လောင်းလာတော့ကျွန်တော်ကိုလက်ကြီးကိုလက်ကြီးနဲ့အားတွေနဲ့တွဲပါတယ်ဗျာနော်ဘယ်ကစားဆိုတွဲပါတယ်ဗျာနော်โอเคทีมเวอัพไปပါဗျာโอเคပါဗျာเนาะကျေးဇူးပါဖြာသားကြီးเนี่ยမတွဲတာပါကိုလက်ကြီးကဆွေးနေအဆွေးเนาะပြင်ပြီညီလေးအဲ့ပိုက်ဝင်လိုက်တော့ညီလေးသွားရှင်းပြီးပါအောင်ဗျာเนาะအဲ့ပိုက်ဝင်လိုက်တော့အားကြီးရှင်းပြီးရှင်းပြီးပါအောင်ဗျာเนาะဇမနီဒေးလီနဲ့ပြီးရရဗျာโอเคပါညီလေးပြေးနေညီလေးပြပါเนาะဗျာကျေးဇူးပါဗျာဘာကြီးလဲတော့မပြေးရနေပြီเนาะကျေးဇူးပါဖြစ်သွားပါပြီဟုတ်ဓာတ်ထိုင်ဓာတ်ဝင်လက်ပါပဲเนาะခိုင်းလေးရဟုတ်ဒီကနေကျွန်တော်ဖင်ကြီးနေတော့ဒီလိုဟုတ်တတားကြီးကဘယ်လိုလဲဟုတ်ကဲ့ဆူဆွေဒါမလေးဒါခါခါကရှင်နဲ့စိုက်ပါလိမ့်မယ်နော်ပြီးပြန်ပြီပြမဘွေကခွေးနဲ့ပြလာတယ်ဗျာနော်စောင်းလုံးလုံးဆိုရပါဗျာနော်ခွေးတွေ10ကျားတစ်ချင်းဗျာနေရတော့ခွေးမှုပြန်နေရအကောင်းဆုံးတက်ချင်းတော့တတ်တာတွေ့နေတယ်ဗျာနော်ဟုတ်ကဲ့မက3လက်ပါကဲအမကတော့3မှတ်ဒီတာဒီယူရသေးရဗျာနော်3လက်ပါကဲ69တင်သားပြန်ပြီဗျာတာကြီးတောင်းဆုံးလို့ဆိုရမယ်ဗျာအမကြီးလက်မကတော့လက်3ပါကဲကဲခုဆိုရင်တော့ကားသမားချိန်ပဲဗျာတာကြီးစပစ်ပါဗျာလူတွေကအုပ်ပူပဲလေးတာချုပ်ပင်ကောင်းတာချုပ်ပင်ကောင်းတာလေးဗျာမေလိုကောင်းနေဗျာနော်အပီးပါဝိုင်းတယ်နော်အမကောင်းနေဗျာ1 2ပါနော်1 3 1 3 1 3ပါ sorry 1 3ပါ1 3ပါနော် sorry ပါဗျ1 3 1 3 okay ခဘူပါတော့တယ်ဗျာနော်ပါသွားတယ်ဗျာနော် 2 2 3ပါ2 3ဖြစ်သွားပါပြီဗျာ2ပါနော်နှစ်ဖက်ကစားပါ3ဖြစ်သွားပြီဗျာနော်မာယူလည်းဖြစ်နေတယ်ဗျာနော်2 3ပါဟုတ်ပါလေခွက်ခွက်ရှိပါလေဗျာနော်အုပ်ဖို့ပဲလေပြီးသူတို့တဲ့ပွဲရှိပါလေဗျာနော်ဒီပွဲပြီးနော်ဟုတ်ပါဘူးခဏလေးဒီပွဲခွက်ခွက်ပေါ့လေဗျာခဏလေးရောက်တော့မက3 2ပါကဲရှဲလေးလေးပြောင်းနေဗျာနော်ရှဲလေးရှဲလေးနဲ့ဝင်ပြီးအပေးပါအောင်ဗျာဘယ်ပြီးသွားရင်တော့3 3တေပွဲလာမယ်လို့ပြောတယ်ဗျာနော်3 3တေပွဲရှိပါတယ်9 5နဲ့3 3တေပွဲရှိပါတယ်ပေါ်ဘောဒီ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 လက်ပြတာမင်းပဒံပိုင်း2မှာမေး2 5ကျွန်တော်5တေထားတယ်ဒီပိုင်းနဲ့ဘောဒီစောက်မှာမေးလိုက်ရှိတယ်မင်းကဲခွေးဘူးတို့စားပေး3 3စောက်ပေးမယ်ဒါလေးဟာလို့လားစောက်ကြလို့လေကဲစားပစ်တလုံးပေါက်ကဲပေါက်သွားခဲ့ပြီဗျာနော်ဟာလူရဲ့စားပစ်တလုံးပေါက်သွားခဲ့ပြီဗျာနော်တရရမထားရဘူး2ဖြစ်လာပါဘူး4ဟိုမနဲ့လူပြည့်2ပါဗျာ2 2ပါခင်ဗျာဟိုနပစ်စလို့ရတာသူတို့ခေရလို့တယ်အတိသေးပါဘူးနော်နိုင်နိုင်အောင်လေးကဲစားပစ်ချင်း2 4ပါ2 4ပါခုနပစ်တရရခုနပစ်ဘုန်းနဲ့သားလေးဖွားကြဖွားကြဆယ်ပစ်ချမလားဟွာသူတိတိကြောင်ကကြောပဲကြောတဲ့ကြားရည်နော်ဆယ်ဟုတ်တယ်လေဒါကျွန်တော်တက်နိုင်ရင်ကျွန်တော်ပြောတာချမှာပဲရလိုက်ချရင်ဟုတ်ခုနကနေနေတာလေဒီဘလက်တွေနေနေနေပြင်းနေဟိုခုနကခေါ်သွားပြီဗျာနော်ခေါ်သွားဝယ်မကကျွန်တော်ပွဲဆက်တာဗျာကျွန်တော်လည်းအကန့်လေးပဲပြောထားမှရမှာဘာလို့လဲသူတို့အဲ့လိုမှကျွန်တော်မဆက်မှာချောက်ပေါ့ရေးဒီတပွဲပဲတင်းတော့ဗျာနော်နောက်တော့ချက်မတင်းတော့ပါဘူးနောက်တော့နေကြည့်လိုက်လေတခုချရင်ခုဆင်လိုက်တော့ငွေကြေးရလဲဘာလို့ပိုက်ကဆယ်ပြီမရှိဘူးလေတော်ပါကိုကြီး
ปรมาบวยเป็นอะไรนายมาเลยเปียเนาะเอาดิเปียเนาะกูปู่เป็นนายมาเลยเปียเนาะดีกว่าแหละปู่เป็นเนี่ยโอบะก็ตะใจเนี่ยเนี่ยตาจองเนี่ยปู่เป็นเลยครับเนี่ยแกตาอยู่เปลี่ยนตีนได้เลยตาอีตาไปบาไปเก็บบาโดรีกองเนี่ยญาณเนี่ยแกเนี่ยแหละโดรีกองมาเลยเปียเนาะแกก็โหดูบาโหดูบาเนาะตาตายีโอ้ซอวันซาเวชิงจูโกบาโอ้เลยเนาะโกบานี่เปี่ยวเล้ทู่ดาบาเนาะนี่ย่ออายไม่ปูอ่ะนี่เปี่ยวเล้ทู่ดาเจ้าชิงจูโตเย็นเนาะดิแท้ซูเรกวนนี่ปูยี้เด้มาตะนี่กูกะตาม้านี่ฉะบาเนาะกูอ่ะตลอดยี้อูดาเย็ดเดะลูกบ่มีบีโอ้จินเดียวไทมี่ล้วยวาเลยเปียเนาะตูเว้ยเวนูกูเว้ยติ69 10จีนก้องแก่ไปแม้ตะตายี้เด้69น้าแลมุล้วยเด้ลูกซูอ่ะแม้เปียเนาะตะเกวกูตะลุงนิดหน่าบาเปียเนาะช่วยท้าได้เปียกูก็ได้ก้องมาโอเคควยปูซาไปบาตูบาครับเดี๋ยวไปเอาท่าเลยอ่ะโอ้มาดิเปียเนาะตะลุงๆล้วยฉ่อไปเนาะ2 4บา2บาดิเนาะบาถ้าเปล่าแม่กูด่าแล้วเปล่าแม้ล้วยๆล้วยๆเลยเปียดาตาอีสุมีบีเปียเนาะไปบาดิทะเย็นเยจ่อชี้บ่มาเนาะไปปูเกป่าวะดิเปียเนาะป่าวะเปียเนาะตะไตพ้าเนี่ยตะไดไปเนาะตะเกตะชีโลบจี้เลยลูกซูอ่ะมั้ยเปียเนาะพ้องว่าดิเปียเนาะตะเหมียวเตียอีบายังโลว่าดิเปียเนาะมากะตะทวานายเนี่ยเปียเนาะอะมัดตะมัดอยู่ตาเยเสเจเสลุไม่เอาตะเนี่ยมากูสอเนาะไปกูรอปุ๊บมิดวากันเปียเนาะเปียนเหมียวไว้ล่ะบะเว้ยมาไปไล่พี่เอสซาบิเชน24บาซาบิเชน24บาเนี่ยโหยยามะตะมะตะมะคุยโอเล่นๆโอเคบายาบาเลยครับเนาะ24บาซาบิเชน24บาโอเคชูเน่ดีกว่าเปียเนาะแฟมจีนเนี่ยวนกันพี่รอแชร์ไปบ่าวเปียเนาะแชร์อะไรเน้นๆดีเด้เปียเนาะเดี๋ยวมาลีเตลีเลยเปี่ยงเลยเปียเนาะเอต้ายออกมาเนาะจนหาตาตะคู่นี่เนี่ยเปียเนาะเพราะว่าญาติก็ตู้ชื่อมาควักเล็กตรงๆฉะราแกอยู่เปียเนาะญาติมวยบ่าเปียเนาะอยู่เยอะแน่เปียเปียชาวบ้านญาติอ่ะกูจะควักเล็กตลกไก่ไอ้ควักเล็กก็ไลฟ์เราเลยตุ้ยเลยป๊อกแกอ่ะโอเคป่ะไม่ติดได้ป่าวจ้ะเนาะตนเอามีกระดาษตะมาริโกไก่ๆชื่อนี่มีป่าวเนาะอยู่บ่ได้ขึ้นนี่ไม่ดีเต็มแล้วก็ขอไก่เนาะได้ครับไม่เอาเจอกันแล้วเดี๋ยวทําไปมั้ยตนเราอ่ะตะเผ่แล้วลูกน่ะหนีไปมั้ยลูกတကယ်ကသူတို့စိတ်သူတို့ပူတွေကကျွန်တော်တို့မသိပါဘူးเนาะဒါပေမဲ့ဆိုတော့ငါသမားတွေကနေပါเนาะကာကာချင်းမီးအကောင်းဆုံးပါဘူးသူတို့ဖြစ်နေပြောလဲသူပြေးလာတာပဲเนาะလင်းတော့ကိုရေးပထမပွဲစဉ်ကိုသူတို့ခွေးပြူဘက်ကနိုင်တာလေเนาะဟုတ်လားဒီလိုတန်ပြောင်းเนาะဒီထဲမှာရှိနေတာပြည်เนาะပွဲပြစားခွေးပြူစားပဲပါเนาะကြောက်ပါဟုတ်ကဲ့စပစ်လို့ကျပ်ပါဘင်းရန်ကောင်းလာဆိုပြီးတော့ဖေးဘူးထိုးတဲ့နေရာမှာတော့60ကိုပောက်သွားခဲ့ပြန်ပြီနော်ပောက်ပါပြီနော်ဘက5 2ပါဗျာနော်ကဲ3မတ်ဒီသာဒီယူသွားပြန်ပြီဗျာနော်ဖေးဘူးကစပစ်လို့ပောက်နေမှတ်3မတ်ဒီယူသွားပြန်ပြီဗျာတရားတွေများလာပြီနော်60မိသားပြန်ပြီဗျာဟာမိမိစေဝါပြန်ပြီဗျာနော်ထပ်မိတယ်ဗျာမိသားပြန်60ပါအဲ့ဒီခဏတည်းကောင်းလေးဆရာပုံနဲ့ခြေစံကြည့်ပြီးတော့ကြက်ပါတော့မမေရယ်ကနော်အရာရေးဘာဖြစ်လို့ဖိုက်ပါပြီနော်နမအဘက်ပါဥဒ္ဓဆေကြီးဒီမှာလာဥဒ္ဓဇမဘွဲကိုနော်ဒီကကသူ့နဲ့မလာနိုင်တော့ဘူးဥဒ္ဓဆေကြီးနေဒီမှာလာသူ3 5ပါဘာဘာဖြစ်ပစ္စည်းဘောနောက်ရက်ရှိသေးရပဲခဏတိုင်းအောင်ခေါ်လိုက်တာလေခွေးဘူးခွေးဘူးခဏခေါ်လိုက်မယ်နော်ခွေးဘူးရေဟိုတိကနာပါဦးဦးစောတောင်းရဲ
ตะชินจ่าไว้ด้วย38บาโอเคเนี่ย
คุณดีไหมล่ะดีไหมล่ะตัวใหญ่เราตัวใหญ่เราเป็นแม่เนี่ยนะดูคุณเลยไหมแต่เด็กดูคุณเลยไหมทราบไปช่วยมีทามิวมือดีไหมแต่เราเนี่ยตัดตาเลยเนี่ยอู้ดูเกตตาดีจะดีมาแล้วมาแล้วเนาะอีกแล้วมัดตัวใหญ่ด้วยโฟเอ้บ้าเกตมาเนี่ยไล่มือสุดเนาะตัวใหญ่เนี่ยมีไงดีเปล่าเนาะลีมาเป้อาบาดีเปล่าเนาะทราบไปดีอ่ะโอเคนายเนี่ยคุยกูลุ่มๆนะจีเหมือนกันเนาะโอเคว่าตายาไปเปล่าเนาะเอ้ยโฟบ้าเปล่าเนาะโอเคตายาทราบไปก็ทราบไปใช่มั้ยนายเนี่ยคุยกูบ่ป่าวอู้ขึ้นเนี่ยเปล่าเนาะเว็บนี้ตรงๆไฟในเว็บใช่ป่ะเนาะที่พูดอ่ะแค่ใจเลยเนาะแค่ใจมาเลยเปียแค่ที่เว็บนี้เนาะไฟในตรงๆเตเว็บใช่เลยนะเนาะครับพี่อยู่ป่าวเนี่ยตรงๆในไฟเว็บใช่ป่ะดิเด้แล้วก็เอาไปพี่ป่ะเนาะครับป่ะเนาะดิครับพี่ซาบิရှိပါတယ်မြို့တကျော်ကြီးနောက်ဘွယ်အဖိုင်နိုင်ကိုရှိပါသေးတယ်ဟုတ်ပါတယ်ဗျာเนาะတိုင်းရဲ့ခေါင်းတစ်ချင်းတစ်လုံးကြောက်ရတယ်ဗျာเนาะကဲအမကဆက်ချင်းဖြစ်သွားပြီเนาะဟိုးအိတ်ပါပဲဟိုးအိတ်ပါကဲသာပဲလုံးပေါ်ရတဲ့အတွက်ဒါ isa ပဲကောင်းပါတယ်နော်အေးပါကဲတဒိုင်းရဲ့ဂျာဂျင်းတလုံးပေါက်သွားရပြန်နော်တဒိုင်းရဲ့စာပဲဂျာဂျင်းတလုံးပေါက်သွားရတဲ့အတွက်ဖိုက်အေးပါအမကတော့ဘုံမပဲဟာဒီရေပြန်နော်ကိုလေးကြီးရဲ့ပြည်လေးကိုနော်ဒါရင်ရှယ်လေးနဲ့ကူညီပေးခဲ့ပါဦးကြားတယ်ပြန်နော်တဒိုင်းတို့အနေနဲ့ဘာဖြစ်ရောမနိုင်ဘူးမတ်တွေလိုက်ပြီးတော့ကတ်ထားအောင်မလားစကြည့်မယ်ပြန်နော်အမကဖိုက်အေးပါဘယ်ပြန်စားပါစီမဖိုက်အေးပါโอ้ดีก็တော့ไปตู้ตัวเลยเปียเนาะตะไยซาบิตะลงไปตู้ตัวได้ด้วยซาบิเชน8ไปบาโอเคซาบิเปียเนาะตะไยอ่ะท้ายมาหนีไปแล้วท้ายเปียมาเนาะขึ้นมาบ่วยามะเฮ้แกตะไยไก่ข้องเนี่ยเทมาเออตะไยเนาะเดี๋ยวมาตะไยชูตาได้ด้วยอ่ะเนาะชื่อตัดเลยเนี่ยอันนี้ก็ออกมาเออคงรู้ป่าวล่ะคงต้องไม่ป่าวอูยเนาะมาเนี่ยลงกูเนี่ยมันได้ชาตัดเลยเดี๋ยวดูว่าเนาะဒီနေ့ကတည်းကစူတာကိုမနေ့တော့လိုက်တယ်အိုက်ပါဘာဆက်ပြီးကျင်းကဲမကတော့ဖိုက်8ပါဟုတ်တယ်ဗျာနော်ဟုတ်ကဲ့ပါမင်းကိုကြည့်နော်တော်တင်တော့ဒီဘက်သွားကြရပြန်ပါမယ်ဗျာကြည့်တို့တော်တင်တို့စားပါဆက်ချင်းတွေလည်းကြောက်ဖို့တော့ကောင်းတယ်အောင်တို့ဒီရဆိုးတို့ပူဝေးတို့ဒီနေ့ဘက်ကိုရောက်နေပြန်ပါနော်8ပါ8ပါဗျာနော်ဟုတ်ကဲ့ကောင်းပါလေဗျာဖိုက်ဆက်ပြီးတော့ပဲလိုက်မှာပောက်သွားတဲ့အတွက်နိုင်ဖိုက်ပါအေးစာပေတွေကတော့ဒီကောင်းရတယ်ဗျာနော်ဒီကွယ်စာပေကဒီနှစ်ယောက်တော်လေးလှုပ်ရှုပ်နေကြဗျာနော်အဖေရောက်ငါပဲရောက်ရောက်ဒီကွယ်စိန်ပေါ်နေကြနော်ကဲနောက်တစ်လုံးပောက်သွားပြန်ပြန်နော်ဘယ်တော့ညာတော့ပောက်ပါနော်တန်းဟောက်မှာကုကုစာပေကနော်အဲလမ်းတော့တလုံးညာလမ်းတော့တလုံးပောက်ပါနော်စာပေကကဲရှင်နေတဲ့ဒီကိုရောနော်အပန်းပြင်းလဲဝင်ရပြီးတော့ရှင်းပြပါဦးနော်အလားကိုကျွန်တော်ကတော့အဲ့ဘွဲတွေလိုက်မကြည့်လိုက်ရတဲ့အတွက်မကြည့်လိုက်ပါဘူးဗျာနော်လိုက်ရဘယ်ပြန်စားပါကြနော်ကဲဆယ်မအမဘော်နော်ကြားနေရမလက်ဖိုက်ပါကြနော်ကဲမကတော့တန်းဖိုက်ပါဘာသာကြီးနေဖိုက်နော်တန်းပါဗျာနော်ဆာဗစ်ချိန်ဖိုက်မတန်းပါကဲကြောင့်ဝင်လာဒီပါကိုဒီကြီးဒီပါဗျာနော်ဒီကနေကျွန်တော်တော်ပြေးတာပါပြန်ရခေါ်အပိပါမယ်ပြင်ရခေါ်ဦးကြည့်ရေးဘယ်လိုလဲကောင်းပါတယ်ဗျာနော်အားဝေးရှိဒါနဲ့ခွေးဖို့တောင်းတောင်းစားပေးပေါက်ဖို့ဆိုတာလွယ်ပါဦးဗျာနော်ကိုစမီးတို့ရေပထမပွဲကိုခွေးဖို့လဲဟုတ်ပြီပြန်ပါတော့လို့နိုင်ရရှိထားပါလိမ့်ဗျာနော်ဟုတ်ပြီပြန်ပါတော့လို့ဘယ်ကြည့်ပြန်ပါအမှတ်လက်ဖိုက်ပါနော်ညနေဖိုက်ပါပြီဗျာနော်ရမယ်တော့ဝေးပြီတောင်းဝေးပြီဗျာဝေးပါတယ်ကျေတော့နော်မကတော့ဖိုက်တန်းပါကဲမကတော့ငါးမတိဟနေလို့မယ်ဗျာနော်လိုက်နိုင်မလားကြည့်မယ်ဗျာ
ตาอีสับไปกันเลยก้องมาเลยครับเนี่ยก้องบอ9โอ้โห10ไฟบาร์โอเคคุยบุรุษสับไปเนี่ยได้เปล่าเนาะอ่ะได้สับไปครับพอดีอย่างคุณโยมเยอะขึ้นเลยครับพอดีคุยน้ำมันเตลีเปลี่ยนเนาะน้ำมันเตลีเนี่ยเนี่ยมีอัพไปบ้างเนี่ยปุ๊บเลยขึ้นเลยเนาะคันกินเนี่ยเนี่ยมีแชร์ไปบ้างเนี่ยเนาะเดี๋ยวไปเว้ยตรงๆโอเคสับไปเชน5เต็มอ่ะสับไปเชนไปเลยเนาะไปละบ้าไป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 สบายดีครับพี่ลีได้อย่างเชลลี่ลงไปบ่เนาะบัดนี้เนาะว่าอารมณ์ดีขึ้นมาแล้วเลยเปียเนาะบัดนี้ดีแล้วเลยดีแล้วเนาะสบายดีดีก็ค้านได้หมดเลยดูดีเปียเนาะดูว่าสบายดีอ่ะเบลไลน์นี่ญาไลน์นี่อ่ะค้านไม่เอาเปียเนาะชุดละได้สบายดีอ่ะตัวนี้ก้องเลยเปียเอ๊ะดิก็တော့อารมณ์เลยชุบๆไปเนี่ยเนาะโทรเบเน่อภิวุเบะพุ่งมาบาเปียเนาะครับบ่เดฟไฟบาเปียเนาะมา10ไฟบาเวအောင်းနေပြန်တော့တာပြေကြတယ်ကဲပြီကဲဘီလာရီဆေဝါရီခွေးဘူးကောင်းပါရဲ့ဗျာနော်လေဗန်ပြပြလေးပါနော်ဖိုက်ပါဒီကတော့တင်နေခွေးဘူးကပုတ်တယ်ဒါကောင်းနေပြီနော်ခွေးဘူးရဲ့တချင်းကကျသွားတဲ့အတွက်လေဗန်ဖိုက်ပါဒီကတော့ဖြစ်သွားပြီပြီးစမ်းတဲ့အမှတ်လေးတမတ်ပါနော်ဒါတော့ဒါရင်တင်းကြီးကိုခွေးဘူးတက်သွားတယ်ဗျာနော်ဘယ်လိုလဲဘယ်လိုဖွာတဲ့အတိပ္ပစာမလဲမကတော့5 11မှာသိရမကြည့်ဘူးပြန်အကြီးလေးတော့ဘလုံးပါပြန်ရရပြန်ဘလုံးပါဟုတ်ပါဘာမပေါ့ပေါ့ဘူးကြီးပြီလားမင်းအားလေကွာသိုးရတယ်ကဲစားပေးတလုံးပေါက်ရတယ်နော်တိုင်းစားပေးတလုံးပေါက်တယ်နော်ဒီကူညာလိုင်းကိုနော် 11 မှာကဲတိုင်းပေါက်ပေါ်ထားတယ်ဗျာနော်အရှင်လေးဒီကူရင်ဒီဘွဲပြီးသွားရင်တော့တုံးတော့ Fine Night တေဘွဲရှိသေးရဗျာနော်ဘယ်နဲ့ပတ်တယ်လဲဟုတ်ပါကိုဒီကြီးဒီပတ်တယ်ဒီဘွဲဒီမှာလေခင်ဗျာနော်ဟုတ်ပါဟုတ်ပါဟုတ်ပါတိုင်းဟုတ်တယ်တိုင်းတော့အရယူပါပဲဟုတ်ပါဘူးအဲ့တော့ပါမချီပေါ့ဖေတော့ဆိုတော့အခု10ဘွမ်းဖြစ်သွားပြီနော်ဒီမှာဆက်ပြီးစပီးစလုံးနဲ့ခွေးပူစီပေါက်သွားပြီဒါမျိုးပါနော်လောဆယ်တော့ဆက်တော့ပြောတယ်ဘူးဘူးတော့မှာပိုင်းမိုက်ဘလော့ကြီးတာပါပါဘောချီကလေးကိုတော့ဆက်ပါပြရအောင်နော်ဒါကြောင့်လေလေးကိုဆက်ပြီးဆက်ပြီးတော့ပြင်းနော်ဖိုင်နိုက်3ဘွဲရှိပါရနော်ချင်းချင်းချင်းပြီးရေးဆက်ပါဖိုင်နိုက်3ဘွဲကိုလည်းအပိကြောက်ဖိတ်ခေါ်ပါနော်ပြည်သက်ကြီးနော်ဖိုင်6 11မှာမတွန်းကြပါဘူးပြန်ဆက်ပါနော်ဝေးပါလေဝေးပါရပြန်နော်အတိုင်းဆက်ပြီးပါနော်10ပါမရှိသေးဘူးချင်းနေကြတော့ရှိလို့လို့လည်းကျွန်တော်ကဘိုးစီကစကားကိုစောင့်နေရသေးတယ်နော်မလေးနောက်ပိုင်းတော့ဒီပတ်သက်လာဒါလေးကိုပြောပြပါဦးဒီပတ်သက်ဒီပတ်ပိုင်းနော်ဒီပတ်ပိုင်းတော့ကောင်းပါလေအောင်ထည့်ရေးဒါကောင်းတဲ့တက်ပါနော်ဒါကတော့နော်11 6 11မှာ sorry ပါ6 11မှာပြန်နော်တတိယစပေးပါနော်အဲကဲဂျာကြီးပေါက်သေးပြီဗျာနော်ကြာသေးတယ်ကဲမယူသွားမလားကြည့်မယ်ဗျာကြည့်မယ်ဗျာ11 11မှာဖြစ်သွားပါပြီမတက်ပါဘူးနော်ဒါကြီးကောင်းပါဗျာဒါကြီးစပေးပေါက်တာနော်မတက်ပါဘူးဗျာတောင်းလိုက်ရအောင်ဗျာ11 11ဖြစ်ပါရင်နော်အမကတော့ပြတ်တော့ဝင်ပါပါခင်ဗျာကောင်းပါရဲ့ကောင်းပါရဲ့ဒီကောင်းပါရဲ့ဟုတ်ကဲ့ဘူးရဲ့ဒီနေ့ရတယ်နော်ဆက်ပါပါခွန်ကျွေးနေတာတော့အောင်ပြရပါနော်ဖိုက်ဘောလေးမှာတာလေးပဲတင်ပြီးတော့ဒီနေ့တက်ချင်းကြောက်ပါရဲ့ဗျာနော်ဘယ်ယူအေးစေးတမားပဲနော်ဘယ်လိုမှမဆောက်ဘူးကြည့်နော်အဲ့ဒါကျွန်တော်မပြောတယ်ဘူးကြာနော်ကျွန်တော်တည့်ရတယ်ဘယ်လိုလဲနော်ဟုတ်ကဲ့ဘူးကဘေတာတည်တဲ့အတိလာရောစားပြီးလို့ဒီလေးကိုပုတ်ပါတယ်ဒီလိုပဲခုခုလိုက်တာဟောခုခုကလိုက်တာပါဗျာနော်ဒီကရည်ပြီးနေတဲ့ဥစ္စာကိုလွတ်လို့မောပါတော့လိုက်တာလို့တော့တည်ထားပါတယ်လေဗျာနော်ရန်ကုန်မြို့ဦးစိန်မြို့နဲ့ကဲဒီကောင်ဆယ်သွားပြီဗျာနော်ကမ္မတိုင်မှာဘူးကနေအမားနေချင်းပဲเนาะအတားကြီးအမတ်ရပါပြီเนาะအမတ်အိတ်ဝပြောပါရေเนาะ11မှာကဲတတားကြီးတော့အမတ်တွေတိုက်ကတ်ထားပြန်ပြီเนาะအမတ်တွေပဲတိုက်ကတ်နေပဲအမတ်တွေသွားမလားတက်ကြည့်မယ်ဗျာเนาะဟုတ်တယ်လို့ဘူးမှာဒါပြည့်ရေ11
11 ไอ้บ้าบ่ก่อเปียเนาะเปื้อนๆซาไปบ่าเปียเนาะมะก็รอ11ไอ้บ้าเปียเนาะนะมันไอ้นี่เนี่ยเว้ยตัวไทม์บ็อกซ์ดักดักโคราเลยเนาะจะนายเว้ยจะนายยากเอามือมาพี่ก่อนเอาเนี่ยคุณดูเนี่ยคุณดูเนี่ยไปก่อนเนี่ยมองมึงนะมันตุ้งตุ้งโอเคเปียกูไซเล่นเลยเนาะมื้อนี้ก็รอวีโอเลยมื้อนี้ก็จนทุกตัวกูไปมาก่อตรงแล้วยังเข้าเลยเนาะไฟแนนซ์เนี่ยแอนด์เนี่ยที่ตอนนี้ทําอยู่อ่ะโปรดิวชั่นของเราดาลินตะลงสั่นมั้ยเนาะแล้วคือตัวนี้ดีกว่าတော့บินลายเนี่ยกงซ้าไปฉี่อ่ะเลยเปียเนาะมาก็11บาดาลินสั่นตะลงปอกตาเลยเนาะซ้าไปบาเนาะเนาะฉี่อ่ะฉี่อ่ะเปียเนาะปอกมาถ้าปอกเลยจ้ะตะลงถ้าปอกเลยเนาะมันก็ด้วยไอ้บาเนี่ยเนาะก็เลยจะชื่อผมเนาะมันก็ด้วยไอ้ผิดตัวไปแล้วเนาะซ่าครับซ่าส่วนไอ้อ้ายๆเนี่ยซ่าปอว่าเนี่ยพี่โอ้วีว่าเนี่ยเนาะเนเน่นี่กัดวีว่าเลยเปียเนาะเอ๊ะตะตายซ่าไปเปลี่ยนทูเลยไอ้ดูว่าเปียเนาะมันก็ไอ้ด้วยบาด้วยบาอยู่ไปเนาะ3 3 5 night ป่วยชื่อบาเปียเนาะโอเคครับเดี๋ยวสุดเลยจะมาเต็มมือเลยเนาะครับมาเลยคุยผู้ฟังเนี่ยตลอดเข้ามาเลยครับเป็นอะไรข้อมูลจะส่งได้ครับเนาะครับพอเลยคุณดูลงอยู่เนาะคือคุณที่น้องกูบอกได้ใช่ตัวนี้ก็ได้ดูเลยอีกทีนึงไปดูเลยเนาะเวลาเนี่ยซะไปไปดูด้วยเนาะดีๆเนาะมาก็ไอ้ด้วยบ่าไปเปลี่ยนทูเลยเนาะเนี่ยนี่มันความรู้สิบาเลยครับโอ้ไปไปซะไปเลยเนาะดูเฉยมาด้วยบ่าเปียด้วยไอ้บ่าเวลานี้แม้ชัดทูเลยเปียเนาะเนาะยอจิเนซีนานี่พี่โอ้มันฉี่เลยเนาะอ๋อฉี่ออกปุ๊บไงเนาะได้ไล่တော့ได้เลยเนาะฉันก็ยังဝင်ว่าတော့ฉี่ဖြစ်သွားเลยเนาะอ่าได้กันเลยครับเนี่ยก็วีว่าไปแล้วเนาะอาจารย์อยู่ตําแท้ๆเลยเนาะมาก9ด้วยป่ะเออตัวโตมาลูกศิษย์เดียวก็ซีไปได้เลยเนาะอ๋อจ้าว่ะเนาะพญาดิ9ไปเนาะมาก12 9มาคือมึงซาไปเปลี่ยนเปียงทูเลยเนาะก็ได้ก้องเลยนะครับก้องมาเลยครับอาตาอีก็ก้องเลยคุยผู้สาเปกก็เลยก้องเลยครับอาตาอีเนาะปู่เนี่ยตอเล็กก้องเลยครับเนาะก้องเลยก็ได้ย่องโอเคครับเนาะคุยผู้เนี่ยเพลลาเนี่ยช่วยอะไรก้องมาเลยครับเนาะแต่ว่าอาตาอีเนี่ยชาละมาเนี่ยเนเน่นี่ไตเมนนี่เนเน่นี่อ่องนี่ลงมาครับเนาะคุณละจิไอ่นาตัวเลยครับก้องมาครับไอ้ตรงอ่ะตอดตอดก้องมาเลยเวลาเนี่ยจะชินเนี่ยเนาะจောက်เสียก้องมาเนาะตวยไอ้บ้าด้วยไหนมาซอยป่ะด้วยไหนมาเนาะกูกูอ้าไปแกเนี่ยดิบัดไลค์ก็เลยตองมาเนี่ยกูซอยป่ะตองมาตองมาชื่อว่าเราโหยาไว้ปล่อยยาเฮ้ตัวตองมาไลค์เนี่ยก้าวมาเลยอ่ะ60กว่าเนาะกวินเปลี่ยนชินป้ายบ่ตินมีละเนาะแกขอละบ่าเนาะ9ด้วยป่ะกูมาสนมาป่ะเนาะได้เนี่ยดูออมาเจอรู้ว่าจะไม่เจอเลยไปดาวโอเคคุณอ่ะนี่ขณะไปล้วนน่ะตะกะได้ปิดไปไล่ไปเลยเนาะอ่ะไปด้วยมั้ยอ่ะตู้อแมงแกเราโดนท้าแกลูกอ่ะเนาะเราเยเสร็จชี้ลงมาล่ะบาเนาะเดี๋ยวโกติอ่ะไม่มีเอ้ยบาเยอะเนาะเราไม่มีไล่ดูมันเมยกว่าไหนพี่มาပြောတော့ကွာပြီးတော့ပြီးတူကြောက်ချလိုက်တာချလိုက်ပြီးတော့ဟိုကဲတယ်ကြောက်မနေပဲနဲ့ထွက်လိုက်
ตัวกูกูว่าတော့မကဟုတ်နိုင်မဟုတ်နိုင်မကူတော့တော့ဘာမှမရှိပြန်တော့ဒီနေ့ကစားသွားနိုင်ရေနော်အဲ့ဒီနေ့ကြီးရဟုတ်ပါပြီနော်ဟုတ်ကဲ့ကိုနေကဲခွေးပုစားပေးပါနော်အဲ့လိုမျိုးရှိနေမှတ်တယ်လေတော့ဦးသေးပါနိုင်ဟုတ်ပါတော့ကြောက်ရတယ်များတယ်ဟုတ်တယ်ကြောက်လိုက်ပါနော်ကောင်းတယ်ပဲများတယ်ပဲဟုတ်လား sorry ပါเนาะတောင်းပါပါဘာကြီးတောင်းချောက်တော့လေးအားငယ်နေပါဆိုတော့အားငယ်နေပါဘာလို့ရေကိုဘာလို့လဲနေလို့လဲအကြောင်းရေ sorry ခေါ်နေတော့ကျွန်တော်နောက်အောင်ပဲရှိနေကျွန်တော်ဒီဘက်ကလှုပ်တယ်သူစပေးဘယ်လာနေဆိုရင်တော့ဘယ်လာနေဓမီမှန်ပါကြီးနော်ဟုတ်ပြီဗျာနော်အတန်အောင်ထွက်သွားတယ်ဗျာနော်အိုးရဲ့တယ်ခြေဝိုင်းဗျာနော်ခြေဝိုင်းနော်တွင်းခြေဆိုလာပါတော့ကြောက်ချက်ပါနော်ကြောက်ချက်ပါဗျာခြေဝိုင်းဗျာနော်ကြောက်ချက်ကြောက်ချက်ကဲရေလောင်းလိုက်ပါအညွန့်ပြန်ထွက်လာလိမ့်မယ်ဒီဒီကတိရနော်ကဲဘယ်လာနေရေလောင်းလိုက်တော့ပြီးအညွန့်ပြန်ထွက်လာလိမ့်မယ်နော်ခြေသွားပြီဗျာအားပါပြီကျော်အပါနေဗျာနော်တသားရဲ့တခြင်းကဒီလာရဲ့ဓမီကိုမှန်သွားတဲ့အတွက်အညွန့်နည်းနည်းညင်သွားတယ်ဗျာနော်ပြန်တော့မထနိုင်တော့ဘူးဗျာဟုတ်ကဲ့ပြန်နိုင်တယ်ဒီလိုချင်းဒီလိုချင်းပြီးတော့ဒီစိတ်ရောတော့နော်ဒီဒီမှာတော့ပြန်တော့ပြန်သွားကြည့်ပြန်လာတယ်ဘယ်လာလဲဘယ်ရောပြန်သွားတော့ဟုတ်တယ်ခိုင်းနေရမောပါဗျာဗီလာလေးဒီမှာဇာကနာရှိရကွာဆွဲဆွဲထုတ်လာဒီကလေးတွေမတူရရောမကကဲပြန်စပါဗျာဟုတ်ပါအမေကြည့်စမ်းပါအမေဆန်းဆန်းဆိုးဆိုးလို့အော်ဘယ်မှာတရာလာမှာချင်းဝဲစီအကဲကားထဲမှာပါအောင်ပါတယ်ဟုတ်ပါပြီဒီကူလို့နော်ဟုတ်ပါဘာမှမီးလာဘူးလာနေပါအောင်ပါတယ်ဟုတ်ပါဘာဘာဆိုင်လာနေပါအောင်ပါတယ်ဟုတ်ဟုတ်ဆက်တဲ့တော့ဒီကူပြန်ကောင်းပါပြီနော်အုံးတော့ဟုတ်ပါရောခင်ဗျာ။ဟာ။လာလာလာ။ဟုတ်။ညညာ။ဟုတ်နိုင်ပါတယ်နော်။မကဟုတ်နိုင်ပါ။ဟုတ်နိုင်ပါ။ဟုတ်နိုင်ပါဗျာ။ဟုတ်နိုင်ပါ။ဟုတ်နိုင်ပါဗျာ။အကျဉ်းဆုံးလေနော်။နိုင်ဟုတ်ပါနော်။မကတော့နိုင်ဟုတ်ပါ။ဘောကနိုင်ရပါဘော။ဘောရစီအေးနောက်ပိုင်းတက်တူလို့ဒီနောက်ကနင်း6တို့ရောက်တယ်ကနော်။အခုတော့ပါလေးလုံးမသိတော့ဘူး။ဒီကဒီပါ။ပုတ်ကဲ့ဒီကပါ။ပုတ်ကဲ့။မကတော့ဟုတ်နိုင်ပါဗျာနော်။ကားပြေးရောက်တယ်ကားမှာရောက်ပါတယ်ကနော်။ကားပြေးရောက်တယ်ကားပုံရောက်တယ်ကနော်။တူတူတိတ်ချောင်းတော့ပြောင်းတော့ပြေတော့ကားပလိုက်စီရောက်ပါပြီ။ไปดูว่าครับสรุปไทยครับพอปุ๊บเนี่ยดีลงเนี่ยตะแกงวินจ่ามาเลยตะแกงวินมาจ่าล่ะวะคิดว่ามามาอ๋อบลูเลยวินจ่าอ๋อล่ะมาเยอะละเป็นล่ะดิน้องมาเนาะสติหยอดดิหอบไปครับเจ๊มาดิคุยมาเลยกูเน้นส่งกูอยู่เนาะมาเสปูโลยล่ะเบลปูออกมาเลยญูปูดิในเนี่ยล่ะปูไล่มาเนาะใส่ไปครับปูออกไปครับเนาะဒီဘောချောင်းတော့အောင်ခဲ့တာကဲဗလာနေဒီမိုးလေးပါကတာတော့ဒီထဲနေဆင်းမှာဆင်းရမှာရေနေကဲလက်မလေးအသေးလေးပြောင်းနေပါတော့လက်မလေးအသေးလေးညီဝင်းရမီအပေးပါဦးဟုတ်ကဲဝကသူ့ရဲ့စာပေပါအမကဟုတ်တို့ခိုင်းပါအမေသူ့တို့ခိုင်းတယ်ဘယ်တော့ပြီလဲဟုတ်ပဲဟုတ်ပဲကြောင်ကြောင်ကြောင်ပဲခက်တာဆိုတော့အထက်တုံးလေးကိုဘောလောက်ယူပြီးတော့အထက်တုံးကိုဘောလောက်ယူချုပ်29 20ဟောပါလေဗျအချင်းတင်ပါလေခင်ဗျာနော်ဒီလိုပြပြပေးကโอเคโดดได้เนาะก็တော့ก็เปลี่ยนได้เลยเนี่ยเนาะถูกนายมาถูกนายมาครับนายถูกป่ะนายถูกป่ะนายถูกกว่าครับเชิญนี่ได้เนาะ
ี่ยเดี๋ยวมีเงินที่มาเรียนไปยาวนี่รู้ได้ใช่ไหมครับตายอะไรไม่เสร็จด้วยเนาะแล้วเขาได้ทราบอยู่เนาะนายมาโอ้นายมาเปล่าโอ้นายมาเนายมาเก็บผู้รู้ว่าเราทีมอุดรนั่นมาเป็นผู้รู้เลยเปล่าเนาะมาดีสัตย์ดอมลาสัจจียองเปล่าเนาะโอ้โหตัวจ้าพี่เนี่ยตัวท้าเลยมาเป็นมาเป็นมาเป็นยองเลยเกสับเอ็ดลงทั่วไปเลยนายมาเกสับลูกยูจานีนายมาลูกมาพี่จ้าไว้เนาะลูกยูจานีพี่ว่าจ้าบ้าบ้าเกมมาเกะนายมาสมัยเดียวเข้าตัวไม่สวยเนาะนายมาเกะเวเบนชิงตัวมาลาสับเอ็ดชิงลาสจิมเอ็ดเนาะเกตได้เวปีด้วยเนาะสังหารไปไหนว่าชื่อไปจนวันนั้นเชฟยูเนี่ยนี่ว่าเบสเชฟยูนายมาเนาะเราได้ใน60ปูเทเวอเตมวยอนักเวโรเจ้าสิเดรอตนองเทเวรีสะบิรอกลางนี้ว่านายชิตอนเลยนะมาลีเตลีริยอเชบิริเนาะเจ้าเออรอตนองปวยเจตุติ